ວັດຕະກຳການຈຳລອງເຄື່ອງຟອກອາກາດຈາກທາງການແພດ ແລະ ອາກາສະຍານ ສູ່ການໃຊ້ງານຈິງທີ່ບ້ານຄຸນ. ສຳຜັດເຄື່ອງຟອກອາກາດອັດສະລິຍະ ພ້ອມຟັງຊັນການກຣອງເຈັດຊັ້ນ ເພື່ອໃຫ້ໄດ້ອາກາດທີ່ຜ່ານການຂ້າເຊື້ອ ແລະ ປອດເຊື້ອ ສົດຊື່ນໃນທຸກລົມຫາຍໃຈ. ເລີ່ມຕົ້ນດ້ວຍຕົວກຣອງປະຖົມມະພູມ ທຳໜ້າທີ່ຄອຍດັກຈັບອະນຸພາກອາກາດຂະໜາດໃຫຍ່ ຊ່ວຍຢືດອາຍຸການໃຊ້ງານ ແລະ ປະສິດທິພາບຂອງຕົວກຣອງອື່ນໆໃນຊັ້ນຖັດໄປ. ໃຊ້ກຣອງຂຸຍຂົນ, ຜົມ, ຝຸ່ນ, ອະນຸພາກຂະໜາດໃຫຍ່. ແຜ່ນກຣອງຄາບອນຈະເປັນຕົວກຣອງຊັ້ນທີສອງ ໃຊ້ຫຼັກຊົນປະທານເພື່ອລົດຄວາມແຮງລົມ, ທຳໃຫ້ມີຜິວສຳຜັດທີ່ມາກ ແລະ ກວ້າງກວ່າແຜ່ນກຣອງຄາບອນທົ່ວໆໄປ, ຊຶ່ງຈະຊ່ວຍເພີ່ມຄວາມສາມາດໃນການດູດຊັບກິ່ນທີ່ໄມ່ພຶງປະສົງ. ອີກທັງໂຄງສ້າງທີ່ເປັນຮູພຣຸນ ສາມາດດູດຊັບກິ່ນຟໍມາດີໄຮດ, ເບນຊິນ, ສານປະກອບອິນຊີລະເຫີຍ, ດັກຈັບກິ່ນສານເຄມີອື່ນໆ, ທຳໃຫ້ໄດ້ອາກາດທີ່ສະອາດສົດຊື່ນ. ແຜ່ນກຣອງເຮປາປະສິດທິພາບສູງ ເປັນແຜ່ນກຣອງອາກາດບໍລິສຸດ ຄອຍກຣອງຊັ້ນທີສາມ ຊຶ່ງຜະລິດຈາກກະດາດກຣອງເກຣດ H12 ຕາມມາດຕະຖານຢູໂຣບ. ແຜ່ນກຣອງເຮປາມີຄວາມສາມາດໃນການດັກຈັບອະນຸພາກຜ່ານຮູຂະໜາດເລັກໄດ້ເຖິງ 0.01 ໄມຄຣອນ, ມີຄວາມຈຸການດູດຊັບຂະໜາດໃຫຍ່, ມີປະສິດທິພາບການກຣອງຄວັນ ແລະ ຝຸ່ນລະອອງ, ໂດຍສະເພາະຢ່າງຍິ່ງສຳລັບການກຳຈັດ PM 2.5 ມົນລະພິດທາງອາກາດທີ່ເປັນອັນຕະລາຍຕໍ່ລະບົບການຫາຍໃຈຂອງທ່ານ. ຕົວກຣອງເລັ່ງປະຕິກິລິຍາພາບ ຫຼື ໂຟໂຕແຄຕາລິສ ທຳງານຮ່ວມກັບລັງສີອັນຕຣາໄວໂອເລັດ UV. ລັງສີອັນຕຣາໄວໂອເລັດໄດ້ຮັບການຍອມຮັບຈາກທົ່ວໂລກວ່າເປັນວິທີການຂ້າເຊື້ອທີ່ມີປະສິດທິພາບທີ່ສຸດ. ລັງສີອັນຕຣາໄວໂອເລັດສາມາດທຳລາຍໂຄງສ້າງຂອງສິ່ງມີຊີວິດ, ທຳລາຍ DNA ຂອງແບັກທີເຣຍ ແລະ ໄວຣັສ, ສາມາດຂ້າເຊື້ອແບັກທີເຣຍ, ໄວຣັສ ຈາກທຸກມຸມຂອງຫ້ອງ ດ້ວຍອັດຕາການຂ້າເຊື້ອສູງເຖິງ 95%. ການທຳໃຫ້ບໍລິສຸດດ້ວຍປະຈຸລົບ ຫຼື ແອນໄອອອນ. ປະຈຸລົບໃນທຳມະຊາດມີອິດທິພົນຕໍ່ການມີອາຍຸຍືນຍາວຂອງມະນຸດ, ມີມາກຕາມແຫຼ່ງນ້ຳທຳມະຊາດ, ໂດຍສະເພາະນ້ຳຕົກ. ເຄື່ອງຟອກອາກາດອັດສະລິຍະຂອງເຮົາສາມາດສ້າງປະຈຸລົບ 80 ລ້ານປະຈຸຕໍ່ລູກບາດເມດ. ສານກໍ່ພູມແພ້ ແລະ ເຊື້ອໂລກໃນອາກາດຈະມີປະຈຸບວກ, ປະຈຸລົບຈະທຳໜ້າທີ່ໂຈມຕີສານກໍ່ພູມແພ້ ແລະ ເຊື້ອໂລກທີ່ລວມກັນເພື່ອເປັນອະນຸພາກຂະໜາດໃຫຍ່ໃຫ້ຕົກລົງພື້ນຕາມແຮງໂນ້ມຖ່ວງໂລກ ເພື່ອໃຫ້ໄດ້ອາກາດບໍລິສຸດ. ນອກຈາກນີ້, ປະຈຸລົບຍັງສາມາດຊ່ວຍໃນການສັງເຄາະ ແລະ ການເກັບຮັກສາວິຕາມິນຂອງຮ່າງກາຍ, ເສີມສ້າງການທຳງານຂອງກິດຈະກຳທາງສະລີລະວິທະຍາຂອງມະນຸດ. ມະນຸດຕ້ອງການປະຈຸລົບ 1,000 ລ້ານປະຈຸຕໍ່ວັນ. ຢ່າງໃດກໍຕາມ, ສະພາບແວດລ້ອມໃນການດຳລົງຊີວິດຂອງເຮົາ ຊຶ່ງສາມາດຈັດຫາໄອອອນໄດ້ພຽງ 100 ເຖິງ 200 ລ້ານປະຈຸຕໍ່ວັນເທົ່ານັ້ນ, ເຊິ່ງໄມ່ພຽງພໍຕໍ່ຄວາມຈຳເປັນຂັ້ນພື້ນຖານຂອງຮ່າງກາຍ. ການຄວບຄຸມດ້ວຍໂທລະສັບມືຖືຈາກໄລຍະໄກລ. ເຄື່ອງຟອກອາກາດອັດສະລິຍະຂອງເຮົາສາມາດໃຊ້ແອັບພລິເຄຊັນຈາກມືຖືເປັນຕົວຄວບຄຸມໂດຍເຊື່ອມຕໍ່ກັບ Wi-Fi ເພື່ອຄວບຄຸມຄຸນນະພາບອາກາດ ແລະ ອາຍຸການໃຊ້ງານຂອງຕົວກຣອງ. ກົດຟັງຊັນອັດຕະໂນມັດ, ຄວາມເລັວພັດລົມຈະປັບຕາມສະຖານະຂອງ PM 2.5. ມາລອງທຳການທົດລອງ ແລະ ດູຜົນທີ່ແທ້ຈິງຂອງເຄື່ອງຟອກອາກາດອັດສະລິຍະນີ້ກັນ. ການທົດລອງດ້ວຍເສດກະດາດເພື່ອທົດສອບປະຈຸລົບ. ເປີດຟັງຊັນເຄື່ອງສ້າງປະຈຸໄອອອນ. ວາງມືຊ້າຍບົນອາກາດອອກ ແລະ ໃຫ້ວາງມືຂວາບົນເສດກະດາດ. ເສດກະດາດຖືກດູດຂຶ້ນ. ການທົດລອງນີ້ເປັນການພິສູດວ່າເຄື່ອງຟອກອາກາດຂອງເຮົາມີປະຈຸລົບທີ່ມາກພໍ ຊຶ່ງສາມາດກຳຈັດສານປະກອບລະເຫີຍໄດ້ຢ່າງລວດເລັວ ແລະ ມີປະສິດທິພາບ. ການທົດສອບຄວັນ. ຄອບເຄື່ອງຟອກອາກາດດ້ວຍກ່ອງພລາສຕິກຊີວໃສ. ເລີ່ມພົ່ນຄວັນ. ເປີດເຄື່ອງຈາກມືຖື. ໝອກຄວັນຈາງລົງພາຍໃນ 5 ວິນາທີ ແລະ ຫາຍໄປໝົດໃນ 10 ວິນາທີ. ການທົດລອງນີ້ເປັນການພິສູດວ່າເຄື່ອງຟອກອາກາດຂອງເຮົາສາມາດກຳຈັດຄວັນໄດ້ຢ່າງລວດເລັວ. ການທົດສອບຄວາມດັນໂລຫິດ. ທົດສອບຄວາມດັນໂລຫິດກ່ອນທີ່ຈະເປີດເຄື່ອງຟອກອາກາດ. ຄວາມດັນໂລຫິດຄ່ອນຂ້າງສູງເລັກນ້ອຍ ຢູ່ທີ່ 133. ຫຼັງຈາກເປີດເຄື່ອງຟອກອາກາດໄປສັກໄລຍະ, ຄວາມດັນໂລຫິດຂອງເຄື່ອງທົດສອບຈະລົດລົງຢ່າງເຫັນໄດ້ຊັດ. ການທົດລອງນີ້ເປັນການພິສູດວ່າເຄື່ອງຟອກອາກາດຂອງເຮົາສາມາດລົດຄວາມດັນໂລຫິດດ້ວຍຟັງຊັນໄອອອນໄນເຊີທີ່ຜະລິດປະຈຸລົບ, ເຊິ່ງມີປະໂຫຍດຕໍ່ຮ່າງກາຍ, ໂດຍສະເພາະສຳລັບຜູ້ສູງອາຍຸ. ການທົດລອງດ້ວຍອຸປະກອນຕວດວັດໄຟຟ້າ. ກ່ອນທີ່ຈະເປີດເຄື່ອງຟອກອາກາດ, ແສງຂອງອຸປະກອນທົດສອບໄຟຟ້າໄມ່ຕິດ. ຫຼັງຈາກເປີດໃຊ້ງານຟັງຊັນໄອອອນໄນເຊີຂອງເຄື່ອງຟອກອາກາດ, ໄຟຂອງອຸປະກອນຕວດວັດໄຟຟ້າສະແດງຂຶ້ນ. ການທົດລອງນີ້ເປັນການພິສູດວ່າເຄື່ອງຟອກອາກາດຂອງເຮົາສາມາດຜະລິດປະຈຸລົບທີ່ມີຄວາມເຂັ້ມຂຸ້ນສູງໄດ້. ການທົດລອງ ເຄື່ອງວັດຄ່າ PM 2.5 ຄອບເຄື່ອງຟອກອາກາດດ້ວຍກລອງຊີລໂປ່ງແສງ ເລີ່ມປ່ອຍຄວັນມົນລະພິດທີ່ເຂັ້ມຂຸ້ນສູງ ເຄື່ອງວັດຄ່າ PM 2.5 ຈະສະແດງຄ່າທີ່ສູງມາກ ແຕ່ເມື່ອເຮົາເປີດເຄື່ອງຟອກອາກາດ ຈະເຫັນໄດ້ວ່າເຄື່ອງວັດອາກາດ PM 2.5 ຈະລົດລົງເປັນສູນ. ການທົດລອງນີ້ພິສູດໃຫ້ເຫັນວ່າ ຄວາມສາມາດໃນການຟອກອາກາດຂອງເຮົານັ້ນ ພະລັງການດູດແຮງ ແລະ ມີປະສິດທິພາບສູງ. ການຍຶດໝັ້ນໃນບໍລິສັດຂອງເຮົາຄື ພັດທະນາຜະລິດຕະພັນທີ່ທຳໃຫ້ມະນຸດມີຄຸນນະພາບຊີວິດທີ່ດີຂຶ້ນ ດ້ວຍການພັດທະນາການອອກແບບນະວັດຕະກຳຂອງຕົວເອງ, ການສ້າງບັນຍາກາດ ແລະ ສິ່ງແວດລ້ອມໃຫ້ຊານສະຫຼາດ, ເທັກນິກການອອກແບບອັດສະລິຍະທີ່ເປັນເອກະລັກ, ເນັ້ນວິໄຈ ແລະ ພັດທະນາເທັກໂນໂລຢີຂັ້ນສູງ ເພື່ອໃຫ້ໄດ້ອຸປະກອນຟອກອາກາດອັດສະລິຍະ ດ້ວຍຊັບສິນທາງປັນຍາ ແລະ ສິດທິບັດທີ່ເປັນກຳມະສິດຂອງເຮົາເອງ.